ትረይም ወቆሮብ ነጋኩም ቴሌቪዝዮን ኤርትራ ታበለልኩም ሓይሳም ወሓይሳት መጣበላትና። السلام عليكم። ምን እንእትሌና እግል ዮም ምሴት ድሉ ለሃላ ኣክባር ንቀድሙልኩም። ኣክባር ላቀድሙልኩም መሐመድ ጅማ መሐመድ ኣማራና። ካሰልፍ ላዕባይ ኣርእሱ። እት ኣቅሊም ዓንሰባ ተቅይም ወራታት ሓርስ ሰነት 2017 ሰርገላ። እት ምዴርየት ሐመልማሎ ጌመ ወራታት ዐማር ሓርስ ገአ። ወራታት ተዕሊም ዲብ ብሩር ለአትናይት ፍገሪት ክምሰል ረከበት ምን ሸርሐ። እት ምስል እት ቤት ክስታን ህጁም እርሃብ ገብአ። ጆርጅ ወያ እት ሕርያን ረአሰት ላይቤርያ ተዐወተ። ጃፓን ሕገ ሚሳይል ጥውር ዲብ እርድ እግል ትውተድ ለሓለፈቱ ቀራር ምስል ሩስያ ክላፍ ከልብ እግላ። እት ኣቅሊም ዓንሰባ ሰነት 2017 ሕፍዘት ማይ ወትርበት ለልትሐመስ ሽቅል ክምሰል ሰርገለ እግል ዝያድ እተይ ላኪን ካድም ወመታብዐት ክምሰል ለአትሐዜ ወዚር ሐርስ አሰይድ አረፋይነ በርሀ ሸርሐ። እት ዮም 27 ዲሰምበር ዲብ መዲነት ከረን ዲብ በግአ ተቅይም ሽቅል ፈርዕ ውዛረት ሐርስ ኣቅሊም ዓንሰባ ዲብ አስመዐ ከሊመት ወዚር አረፋይነ አህምየት ዘሪእ ወጂብ ወባደሎት ዝርአት እት እተይ እንደ ሓበረ እብ እግቡእ ዕልም እብ ፋይሕ እግል ልሸቀ እቡ አትፋቀደ። እት ኣቅሊም እግል ልትሐረስ ምን ለዳለ ዝያድ 61,000 ሄክታር ለ84 ምእታይት ሌጠ እብ እግቡይ ለመድ ወጥውር ክምሰል ተሐረሰ ምን ናይ ሰነት 2016 እብ 12 ምእታይት ክምሰል ነቅሰ ዲብ አትቀደመ ተቅሪር ልሸራሕ ዲብ ሀላ ምስል ከሻፈት ለኢሳወመት መዳት ዝላም እተይ ክመ ለሰአ ክምሰል ኢኮን ምስል ናይ ለሐልፈ ሰነት ዲብ ልትረአ ህዬ እብ 68 ምእታይት ክምሰል ነቅሰ ትወድሐ። መትነፋዕ ወአትባዝሖት ዘሪእ ወጂብ እበ ከስስ እብ ሰብ መቅደረት እግል ሐረስቶት ለተሀይበ መሓደራት ከብተ ሰኔት ረክብ ሰበት ሀላ፣ ፋይሕ እግል ልተላለ ልትከደም ክምሰል ሀላ ተቅሪር እብ ተውሳክ አከደ። እግል አትናያት ወራታት ሐርስ ዓይላት እበ ገአ ጅህድ 167 ዓይላት ናሀ ሐሊብ፣ ቀፎ ንህብ፣ ጨወጪት፣ ሸትል ፈዋኪህ፣ መጎጋእ ደሐነት ለሰዴ አላት ክምሰል ትወዘዐ ዮም ተአከደ። እት ደንጎበ መትመዳድ ሰብ መቅደረት አስክ እዳራት ደዋይሕ ወደጊት እግል ለህሌ መትነፋዕት መራክዝ ሸትል ዲብ ሐረስቶት ከብተ እግል ልርከብ ሰበት ለመጽአ እግል ልፍያሕ ዘሪእ ወጂብ በሰል ዐድና ለበዝሕ እቡ ወዲብ ኩሉ ለበጽሕ እቡ እግቡይ እግል ለህሌ እተ ክምሰሌሁመ ለከፍ ለሀላ ቀራብ ንዋይ ዲብ መዓል እግል ልውዐል ምሸርከት ፋነው። ምን ኣቅሊም ዓንሰባ እንዴ ነረይም ሰነት 2017 ምዴርየት ሐመልማሎ ለሰርገላ ሙጅተማዕ ለአሳሲ ፍገሪት ለትረከበት ምኑ በራምጅ ዐማር ዲበ መጽእ ወክድመ ለልትኤተን በራምጃት ብናእ እግሉ አርደት ለለአጣፌሕ ክምሰልቱ ሓክም ኣቅሊም ዓንሰባ አሰይድ ዐሊ መሐሙድ ሸርሐ። እት ዮም 27 ዲሰምበር ምስል መስኡሊን እዳራት ደዋይሕ ልጃን ደጊት ዐባይ ዐድ ወሜርሐት ደያናት ዲበ ወደዩ ልቃእ አሰይድ ዐሊ መትከምካም ደጊት አዳለዮት ተክጢጥ ደዋይሕ አሳነዮት እግቡይ ወቲት ጣቀት ጸሓይ እት አብያት መአሰሳት ተዕሊም ብንየት ከዛናት ወአሽራም እተ ክምሰሌመ አዳለዮት መሻሬዕ ማይ ጽሩይ ምነ ሰርገለ በራምጅ ዐባይ ክምሰል ዐለው እንደ ሐበረ መባደረት ወመዐጸም ስካን ሐመደ። ሙዲር ምዴርየት ሐመልማሎ አሰይድ ያዕቆብ እድሪስ ህዬ 414 ዓይለት ደዋይሕ በረንከንትያ፣ ገንፈሎም ወዝሮን ክምሰል ከምከመ ስካን ደዋይሕ ፈርሔን፣ ሊባና ወበረከንትያ መሻሬዕ ማይ ክምሰል ዳለ እግሎም እግል ደጊት ሐመልማሎ ግዝግዛ፣ ዋዝንተት፣ ዝሮን፣ ድግምራድ ወበረከንትያ ህዬኔ ተክጢጥ ክምሰል ዳለ አከደ። እምበል እሊ ዲብ ዐዲ ቀርዋ ለትበኔት መድረሰት አወላይት ደረጀት እግል 250 ደረሳይ በክት ክምሰል ፈትሐት እግል 50 ዓይላት ሐጋሙዝ እግል ሐሊብ ክምሰል ተሀየበ ሐቆለ ሸርሐ ተዕዲል አራዲ ወሕርያን እዳርይን እብ ዐውቴ ክምሰል ሰርገለ አከደ። ምሽርከት ዲብ ሰነት 2018 እግል ልሰርገል ለትኤተነ በራምጃት ዐማር እግል ለትዐወት መዳለዮም እንደ አከደው ሽርከት መዋሰላት ሐላት ምን ከረን እስክ ሐመልማሎ አተቡስ እግል ትየምም እግሎም እተ ክምሰሌመ ከጥ መስሐሊት ግዝግዛ ናይ አሳነዮ ሽቅል መትሐሳር እግል ልትሀየቡ አትፋቀደው። መስኡል ፈርዕ ውዛረት ተዕሊም ዲብ ኣቅሊም ቅብለት በሐር ቀያሕ አሰይድ ረሺድ መሐመድ ዑስማን እግል ኤሬና ዲብ ሀበያ ሐብሬ ብሩር ረዪም ለአመመ መትመዳድ ከደማት ተዕሊም ለናይት ፍገሪት ክምሰል ትረከበት ምነ አከደ። እትለ ሰነት እበ ገብአ ጅህድ ዲብ ምዴርያት አዶብሐ፣ ዒታሮ፣ ምዴርየት ቅሮራ፣ ዲብ ዐንበርበብ፣ ዲብ ምዴርየት ናቅፋ፣ ዲብ እምባልቆል፣ ዲብ ምዴርየት አፍዐበት ህዬ፣ ዲብ አይሐል እብ ዓመት አርበዕ መድረሰት አወላይት ደረጀት ኦሮት መርከዝ ተዕሊም ዐርዮም እንዴ ትከሰተ ክድመት ለህይብ ክምሰል ሀለ አሰይድ ረሺድ ሸርሐ። እሊ በከስስ ዲብ አይጣሐል ዲባ ገአ እጅትማዕ ትፋዝዖት እብ ውዛረት ተዕሊም መስኡል ስታት መናህጅ ምህሮ እግል ዐባያ ሰይድ ወልዱ በርሀ ዲባ ሀበዩ ሸሬሕ፣ ምን ተዕሊም ለተርፍ መዋጥን እግል ኢለህሌ ሕኩመት ወድዮ ለህሌ ጅህድ ለትትሐዘ ፍገሪት እግል ትትረከብ ምኑ መሻረከት ስካን እግል ቲዚድ አትፋቀዳ። መስኡል መዳርስ ምዴረት አፍዓበት አሰይድ ዐብዱላሂ ሳልሕ ብጀህቱ፣ ለሐዳይስ መዳርስ ዝያድ 200 አጀኒት እግሎም በክት ካስተት ክምሰል ህሌት እንደ ሐበራ፣ ለህሌት መሻረከት እግል ትዕቤ ምጅተማዕ እብ ዓመት ወዓይላት ፍንቲት ሕበር እግል ልክደሞ ወዲብ አብድዮት ቅዌት እግል ልሻርኩ አትፋቀዳ። ደንጎበ መመቅርሃይ ሸቅል ምዴረት አፍዓበት አሰይድ ደሴ ዘሚካኤል፣ ከደማት እጅትማዕየት ምስል ሀለዮት ገበይ ጣፍ ሐሰበት ገይ ሸዕብ ዋጅብ እንደ ትነዘማ ገበይ እግል ለአስኔ ክምሰል በሐበረ። ምን ሸሪከት እት ደንጎባ ተዕሊም ምን አውለውየቶም እንደ ረተበው እግል ልክደሞ ክምሰልቶም አመርደው። እት ምዴርየት ሃይኮታ ዲብ ተዕዲል አራዲ ሐሪስ ከረም ለልአደምዕ ሽቅል ክምሰል ሰርገላ እዳረት ለምዴርየት ዲብ ዮም 26 ዲሰምበር ምስል ሸዐብ ዲበ ወዴቱ ልቃእ ሸርሐት። እብ አሳስ እሊ ሰነት 2017 ለሰርገለ በራምጅ ሐስ 1000 እርድ ሐሪስ ክምሰል ትወዘዐ ለወራት ህዬ 93 ምን ምእት ክምሰል ተዐወተ መመቅርሃይ ሽቅል ምዴርየት አሰይድ አረጋይ መብራህቱ አከደ። መሻረከት ሸዐብ ዲብ በርናምጅ ዐማር እግል አከዶት ወአደቀቦት እበ ሰርገለ በራምጅ ስካን እዳረት ደዋዬሕ ግርሱብ ፌስኮ አለቡ ወእተ ምዴርየት ለሸቁ ሸቃላ ዲብ መሻርዓት ዑመር ወፌስኮ እተ ክምሰልሁመ ዲብ አሳንዮት ቢንቶታት ወአግቡይ ለልትሐመድ ወራት ኬዋ ክምሰል ሰርገለው ትወድሐ። እምበል ሕዱድ እንደ ተዐደ ለመጽእ ሕማማት እግል ልትከረዕ ለልትሰርገል ወራታት መሻረከት ተዕሊም ድህርት እግል ልስኔ ለገብእ አትፋዝዖት ቀየመ። ደንጎበ መሻረከት ዲብ ተዕሊም እግል ትዕቤ ወፍገሪት ደረሰ እግል ትደቀብ ዲብ ዐማር ጀራዲን ወራታት ትጃረት ወብነ አብያት ልጥሬ ለሀለ ኪደት ቃኑን እግል ራቀቦት ጅህድ ሕበር እግል ልግባእ፣ እት ዐማር ምዴርየት እግል ልዕቤ ሕማም ዐደዮ እግል ልትከረዕ ህዬ ዲብ ፈዛዐት ምጅተማዕ ለረከዘ ወራታት አደቀቦት ሰነት 2018 ለትወቀለ መትሐሰር ለልትሀየቡ ክምሰል ትትአከደ። እት አቅሊም ግብለት በሐር ቀያሕ መዓወነት ለከስሶም ጀሃት ዲብ መስአለት ሸባባት እግል ልዕቤ ፈርዕ ማሕበር ወጠን ሸባባት ወደረሰ ኤረትርያ ዲበ ወዲ እጅትማዕ ጌማም አትፋቀደ። እተ መናሰበት ዲብ አትቀደመ ደቀቦት መትነዛም ፈዛዐት ለከስስ ተቅሪር ዲብ ምዴርየት ዐሰብ ምግብ ወግብለት ደንካልያ ተዕዲል ነዘሞት አፍራዕ ሸቃለ ሸባባት እት ምዴርየት አርዓተ ህዬ ሙእተመር ሸቃለ ሸባባት ክምሰል ገአት ክምሰልሁመ መቅደረት ምህነት ሸባባት እግል ትዕቤ ተእሂል ክምሰል ተሄበት ወድሐ። መስኡል ማሕበር ወጠን ሸባባት ወደረሰ ኤረትርያ ዲብ አቅሊም ሻብ ዑስማን ዐብደልቃድር እብ ጀህቱ፣ ፈድል መሻረከት ወመዓወነት ጀሃት ሕኩመት ወጀብሀት ወራታቶም ሰርግሎ ክምሰል ሀለው እንደ ሐበረ፣ እግል ለሔሰ ሽቁል ዶር ልጅነት ትፈተሽ ሸባባት እግል ትዕቤ ትላከ። መስኡል መክተብ ምግባይ ማሕበር ወጠን ሸባባት ወደረሰ ኤረትርያ አሰይድ ዑቅባይ በርሄ እብ ጀህቱ፣ በቃዕ ሸባባት እብ ኩሉ ጀዋንብ አደቀቦት ክፋል ብነ ወጠን ሰበቱ ጅህድ ሕበር ክምሰል ለአትሐዘ ሸርሐ። ተመናሰበት ዶር ወመሻረከት ሸባባት ዲብ ዐቦት ወጠን ተሐድያት ወአብካት ሸባባት ለከስስ እብ ሓክም አቅሊም ሰፊር መሐመድ ሰዒድ መንታይ ወስክርቴር ጀብሀት ሸዕብየት እግል ዲሞቅራጥየት ወዐዳለት እት አቅሊም አሰይድ አድም ዐሊ ተህየበ። ሓይሳም ወሓይሳት መጣብላትና ልግሉ ታበላልኩም አክባር ዐቱ ሐቆ ለሐጫር መትዓደይ ዲ አክባር ካርጅ መታብዐትኩም እንሴ። ዲብ ዮም 29 ዲሰምበር ዲብ አልቃህራ ዲብ ህሌት ቤት ክስታን እበ ገአ ህጁም እርሃብ ምን ለውሕዶ ስዕ ነፈር ትቀተለው። እባ ዲብ እንክር ግብለት መዲነት አልቃህራ ለገብአ ህጁም ብዝሓም ክምሰል ጃርሐው ውዛረት ሕስር ቀበት ዐድ ምስር ሻርሐት ህሌት። አስክ እለ መስኡልየት ለህጁም ለረፍዐት ጀህት ምንመ ይህሌት፣ ኦሮት ምነ ህጁም ለወደው እብ ቅዋት አምን ልትቀተል ተህላ ኦሮት ምኖም ክምሰል ጸበጠ ለውዛረት እብ ተውሳክ ሐበረት። እት ምስር ህጁም እርሃብ ሰልፍ ክምሰል ኢኮን ተቃሪር ዲብ ለሐብሮ፣ ዲብ ዮም 24 ኖቨምበር ዲብ አቅሊም ሲናይ እበ ሀላ ጀማዕ እበ ገአ ህጁም ዝያድ 300 ነፈር ክምሰል ቀተለው ተቃሪር ለአክዶ። እሙር መተልህያይ ኩረት እግር ለዐላ ጆርጅ ዌያ፣ እት ሕርያን ረአሰት ላይቤርያ ክምሰል ተዐወተ፣ መፈወድየት ሕርያን ለዐድ ዲብ ዮም 28 ዲሰምበር ረስሚ አተመረት። ጆርጅ ዌያ እተ እግል ካልአይት ኢነቱ ለገብእ ሕርያን ረአሰት መጃግራይ ናይ ርኢስ ጆሴፍ ቦካል 61 ምእታይ ሶት እንደ ራክባ ክምሰል ተዐወተ እቱ ለመፈወድየት ሕብርት ህሌት። እቱ ዲበ መጽእ ወሬሕ ምን ርኢሰት ኢለን ጆንሰን ረአሰት ላይቤርያ እግል ልሰለም ክምሰል ትልስኤ። ሰነት 1980 ሐቆላ ገብአ እንቅላብ ሕኩመት 14 ሰነት ለአተላላ ደግሽ ሕድ ለትረበሸት ላይቤርያ፣ ሰነት 2003 ዲብ እዳረት ሰላም ክምሰል ተዐዴት ልትአመር። እብ እድንያ ፌደሬሽን ኩረት እግር ዓለም በህለት ፊፋ ለልትሀየብ ጃኢዘት ኮከብ መተልህያይ ኩረት እግር ዓለም ለአረክበ ጆርጅ ዌያ፣ ሰነት 2005 ማ ድድ ርኢስ ጆንሰን ሰርሊፍ ጁጉር ክምሰል ዐላ ልትዘከር። ጃፓን ሕገ ሚሳይል ጠወር ዲብ አርዳ እግል ትውተድ ለሓለፈቱ ቀራር ለሰንድ ገይስ ህሌት ዕላቃት ክልኤ ለደውለት ተእሲር እኩይ እግል ሊዴ እተ ክምሰልቱ በዐል ንሳል ውዛረት ካርጅየት ሩስያ እት ዮም 28 ዲሰምበር ዲብ ሀበዩ ሸርሐት ዐገባ። እምበል እዳረት ዋሽንግቶን እግል ጃፓን ቴክኖሎጂ ሕገ ሚሳይል ጠወር እግል ትቀድም እተ ቀረረታ ለትበጽሐት እትፋቅየት ራቀቦት አስለሐት ለትከይተ እት ልብል በዐል ንሳል ውዛረት ካርጅየት ሩስያ ሸክ ህላ። ጃፓን ምን ቅብለት ኮርያ ለትመጽእ ፈርሀት ህጁም አስለሐት ነወዊ እንደ ዘክረት ምን ረዪም ለተተጃህ እባ መቅደረት እግል ተዓበ ክምሰልቱ፣ እሊ ቴክኖሎጂ እሊ ሕገ ፕላስቲክ ሚሳይል ምን አሜሪካ እግል ትዛበ በርናምጅ ክምሰልባ ዲብ መአንበት ናይ እሊ ወሬሕ ረስሚ ክምሰል ሸርሐት ልትዘከር። እብ ምልክየት ጀዛይር ለልትከሐደ ሩስያ ወጃፓን ወእት ካቲመ ካልኣይ ሐርብ ዐለም ለጸንሐ መትሐዋራር እግል አክትም ለሰደ እትፋቅየት ሰላም ክምሰል ኢፈረመያመ ልትዘከር። ረኢስ ሩስያ ቭላድሚር ፑቲን ዲብ ሐልፈ ዋርሕ ዲብ ሀበዩ ሙእተመር ሰሐፊ ፍንጌ ሩስያ ወጃፓን እትፋቅየት ሰላም እግል ትትፈረም፣ ጃፓን ህዬ ዐገል አምና ዲብ ሩስያ ወሰብ ሽርከታ አከለይት አሲር ክምሰል በአከዶት ክምሰል ለአትሐዜ አተመረ። ርኢስ ውዘራ ጃፓን ሺንዞ አቤ ዐዱ ሐቆ ካቲመ ካልኣይ ሐርብ ዐለም ትተበዕ ለጸንሐት ዲብ ድፋዕ ለረከዘት ዐገል ዐስከርየት እንደ ቀየረት፣ እድንያይ ተእሲር ዐስከሪ ለለዓበ ምስዳራ ሰበት ነስአት፣ እብ ከም ከረ ቻይና፣ ግብለት ኮርያ ወቅብለት ኮርያ ለመስል ድወል መቃወመት ክምሰል ሳደፈት ልትዘከር። ናይ ደንጎበ ከበር። ሰነት 2017 ዲብ አጀኒት ዐገብ ክቡድ ለገብአ እተ ሰነት እንደ ገብአት ስጅልት ክምሰል ህሌት መነዘመት አጀኒት መነዘመት ምጅልስ ቅራን በህለት ዩኒሴፍ ዲብ ዮም 27 እተ አፍገረቱ ተቅሪር ሐበረት። ክም ከረ ሶርያ፣ ዕራቅ፣ ሚንማር ለመስላ ድወል ድግሽ ዐስከሪ ለገብእ ዲየን ድወል ቀትል፣ ዐዚግ፣ ቀጭፍ ወእብ ቀስብ ናይ ኢርሃብ ወዐስከርየት ወራታት አሻረኮት ለመስል ዐገብ ዲብ አጀኒት ለጀረ እተ ሰነት ክምሰል ተሻርሐ ህለው። እብ ሰበብ አዳም ለአምጸዩ ወናይ ጠቢዐት ብቆት እብ መላይን ለልትዐለበ አጀኒት አረይ ፈለል ወሕማማት ዐደዮ ክምሰል ገብአው እንደ ሐበራት ዩኒሴፍ እብ ሰበብ ብዝሓም ክምሰል ፈነው ህዬ አከደት። እምበሊ ዝያድ 27 ሚልዮን አጀኒት ምን ተዕሊም ሕሩማም ክምሰል ዐለው ለተቅሪር እብ ተውሳክ አከደ። መነዘመት አጀኒት መነዘመት ምጅልስ ቅራን በህለት ዩኒሴፍ እት ደንጎባ ዲብ አካናት ደግሽ ለህለው ጀሃት እብ እድንያይ ቃኑን እንደ ትመለከው ደሐን አጀኒት አውለውየት እግል ለሀቦ ትትሐሰብ ህሌት። ሓይሳም ወሓይሳም መጣብላትና እግል ዮም ዱሉይ አክባር ዲላ ታማ ሰላመት ንትሬ። ሓበሬታ ንተኸታተልቲ ፈነወ ኣገልግሎት ቴሌቪዥን ኤርትራ ብኢንተርነት። ሚኒስትሪ ዜና መደባት ኣገልግሎት ቴሌቪዥን ኤርትራን ንድምፂ ሓፋሽ ኤርትራን ብኢንተርነት ማለት ላይቭ ስትሪም ንምዝርጋሕን ንምክፍፋልን ምስ ደንደን LLC ዝተባህለ ኣብ ኣሜሪካ ዝመደበሩ ትካል ውዕል ከቲሙ ኣሎ። ብመሰረት እዚ ውዕል እዚ ድማ ደንደን LLC ካብ 8 ሕዳር 2017 ጀሚሩ ምሉእን በይናውን ሕጋዊ መሰልን ሓላፍነትን ምዝርጋሕን ምክፍፋልን መደባት ፈነወ ኣገልግሎት ቴሌቪዥን ኤርትራን ድምፂ ሓፋሽ ኤርትራን ወሲዱ ኣሎ። በዚ ምኽንያት ሚኒስትሪ ዜና ኣቐዲሙ ብገለ ወገናት ብጽቡቕ ድሌት ዝነበረ ሃጓፍ ንምምላእ ክግበር ዝጸንሐ ዳግመ ፈነወ መደባት ኣገልግሎት ቴሌቪዥን ኤርትራ ብኢንተርነት እናመስገነ፣ ካብዚ ዕለት እዚ ንደሓር ግን በዚ ሕጋዊ ውዕል እዚ ቅዩዳት ምዃኖም የፍልጥ። ሚኒስትሪ ዜና። ሓድሽ መስመር ፈነወ ኣገልግሎት ቴሌቪዥን ኤርትራ፣ ድምፂ ሓፋሽ ኤርትራ፣ ሬድዮ ዛራን ሬድዮ ኑማን ኣብ ኣራብሳት ጀሚሩ ኣሎ። እዞም ዝስዕቡ ተኸታተልቲ ነዚ ተጠቒሱ ዘሎ ኣሃዛት ብምእታው ንፈነወ ኣራብሳት ኣብ KU ባንድን C ባንድን ክከታተሉ ከም ዝኽእሉ ንሕብር። ኣብ ኤውሮጳ፣ ማእከላይ ምብራቕ፣ ሰሜንን ቀርንን ኣፍሪቃ በዚ ዝስዕብ መስመር ኣራብሳት ባድር 4፣ KU ባንድ 26 ዲግሪ ኢስት፣ ፍሪኮንሲ 11938 ሜጋሄርትዝ፣ ፖላሪቲ ቨርቲካል፣ ሲምቦል ሬት 27500፣ FEC 3/4። ኣብ ኣህጉር ኣፍሪቃ ብምሉኡ በዚ ዝስዕብ መስመር፣ ኣራብሳት 5C፣ ሲ ባንድ 20 ዲግሪ ኢስት፣ ፍሪኮንሲ 3884 ሜጋሄርትዝ፣ ፖላሪቲ ቨርቲካል፣ ሲምቦል ሬት 27500፣ FEC 3/4። ሚኒስትሪ ዜና።